ክርን ሰእዮብ። ሰላም ዐለይኩም። ሓይሳም መተንሴት ክርን ሰእዮብ ዮም 25 ኖቨምበር ሰነት 2022 ጅምዐት ቱ። እግል ዮም ዱሉይ ለህለ አክባር እግል እገላግልኩም ክሰል ፍረስ አክባር። ሐሽም ሸዕብየት ሰላሕየቶም ለተመት አንፋር ሕዝቡ ሰጅን። መረድ ሰረጣን ዲብ ኤረትርያ እንዴ ዘይድ መጽእ ሀላ። ለዐበ ርእስ አክባር ሰመ ጽንሐኩም ተፋሲሉ ልተላሌ እግልኩም። ሐሽም ሸዕብየት ሰላሕየቶም ለተመት አንፋሩ ሰጅን ወጀምድ ክም ሀላ ዔማታት ኤሪሳት ምን አስመረ ሐበረው። ከደም ናይለ ሐሽም እንዴ ገብአው፣ እግል ብዞሕ ሰኖታት መጺጸት ወግብእ ሸዕብ ኤረትርያ ወደማር ወጠን እንዴ ኢለሀምሞ፣ እግለ ዛልም ሕክም ከድሞ ለዐለው ምዋጥኒን ሐቆ እትፋቅየት ሰላም አቶብያ ቀበትለ ሐሽም እንዴ ዘይድ መጽእ ህሌት ፈርሀት እት ረሽመታት ጠባጥሐቱ ትልሌት ወቅት፣ ለሐሽም ብዞሕ አስባብ እንዴ ከልቀ ሰጅን ወጀምድ ክም ሀላ እንዴ ሐበረው ለዔማታት፣ ክእነ መስል መዋዲት ቃእድ ሐሽም ሸዕብየት እት መዳየገት ዶል በጽሕ ለለርእያ ዛሂረት ክምተ ልትአመር። እትሊ ወርሕ ኖቨምበር ሌጠ፣ እት ለትፈናተ መናጥቅ ዐድነ፣ እት እዳራት ወአፍርዓት ናይለ ሕዝብ ሸቁ ለዐለው ምዋጥኒን ለትፈናተ አስባብ እንዴ ትከለቀ እሎም፣ ልሳጀኖ ወልጀመዶ ክም ህለው ለትረከበት ሐብሬ አከደት። እብ ፍንቲት፣ እት መክተብ መርከዚ ወአፍርዓት ናይለ ሓክም ለሀለ ሐሽም፣ እብ ለትፈናተት ደረጀት መስኡልየት ሸቁ ለዐለው ከደም ናይለ ሐሽም፣ እት መታብዐት አምን ወጠን ነብሮ ክም ህለው እንዴ አሸረው ለዔማታት፣ ለገብአት ሸክወት እንዴ ትትቀደመቶም፣ ልሳጀኖ ለህለው ሙወዘፊን ወመስኡሊን ዕልቦም ምን አምዕል እት አምዕል እንዴ ዘይድ መጽእ ክም ሀላ ልትአመር። ወጠን እግል ልደምር ሌጠ ለከድም ቃእድ ሐሽም ሸዕብየት እግል ብዞሕ ሰኖታት እት ደማር ምዋጥኒን ወወጠን ሰዱ ለዐለው ከደሙ፣ መደት ሰላሕየቶም ክምሰል ተምም ምክራዮም ክም ለአቀዌ ዲብ ኤረትርያ ክል ዶል ትትርኤ ዛሂረት ተ። ቃእድ ሐሽም ሸዕብየት ምን ዳክል እብ ፈርሀት አግራሰ ምን ገብእ፣ ለልአምኖም አንፋር እንዴ ልውሕዶ ሰበት ገይሶ፣ እት ረአስለ መስኡሊን እንዴ ገብአው ለከዱሙ አንፋር ከጥወት ስጅን ወተጅሚድ እግል ልንሰእ ቱ ለልሐሬ። ቃእድ ሐሽም ሸዕብየት ለልሀይቦም ተ ስልጠት አማን እንዴ አምሰለዋ፣ እት ረአስ ሸዐብ ለትፈናተ ጀራይም ወአክጣአት ወዱ ለዐለው ውዘራእ፣ ቅያደት ዴሽ፣ ሕከም አቃሊም፣ እዳርይን፣ ወካይል ናይለ ሐሽም፣ ውቁላም መስኡሊን መኻበራት ወመሐቅቂን፣ ሰላሕየቶም ክምሰል ተመት፣ እግል ዐስሮታት ሰኖታት እት ስጅን ምክራዮም ቀዊት ክም ህሌ ልትአመር። እግል እሊ ዲብ ኤረትርያ ሓክም ለሀለ ዲክታቶር ለከድም ኤረትሪ ቀደመት ተአከረት እት ሸረክ እንዴ አታ፣ ምክራዩ ክም ትትቀዌ እስባታት ወሸዌ ለለትሐዝዩ አሕዳስ ኢኮን። ምስል እሊ ዛልም ሕክም እንዴ ገብአው፣ እት ረአስ ሸዐብ ኤረትርያ መደረት ለለአጀሩ ወወጠን ደምሮ ለህለው መዋጥኒን፣ ምን ከለጦም እንዴ ሰይሐው፣ ክድመቶም ድድለ ሐሽም ወእግል መስለሐት ሸዐብ ወወጠን እግል ሊደዋ መርሐለት ለትጠልቡ ምኖም ዋጅብ ወጠኒ ቱ። እብ ሐሽም ሸዕብየት እት ደካኪን ሕድሪ ለልትበህል ወእብ መካትብ ናይለ ሐሽም እት ሸዐብ ለልትወዘዕ መዋድ ቅዛእ ሰበብ ናይላ ዲብ ኤረትርያ ለአንተሽር ለሀላ መረድ ሰረጣን ገብእ ክም ሀላ፣ አዜመ ካልእ ዶል ዔማታት ምን ውዛረት ዓፍየት ናይለ ሐሽም ሐበረው። መአሰሳት ተጃረት ናይለ ሐሽም እብ ገበይ ናይለ ደካኪን ሕድሪ ለልትበህል እት ሸዐብ መዋድ ቅዛእ ወእብ ፍንቲት ዜት ጠዓም ለወዘዐ ሰበብ እንትሻር ሕማም ሰረጣን ገብእ ክም ህላ እንዴ አሸረው ለዔማታት፣ ገሌ አንፋር ውዛረት ዓፍየት እግል ዓፍየት ወደሐን እንዴ ቤለው እብ ስቱር ለዲብ ሸዐብ ልትወዘዕ ለሀላ ዜት ጠዓም ልፍሑሱ ክም ዐለው ቀደም እለ ሕቡራም ዐለው። ዛሂረት ለትፈናተ አንወዓት ሰረጣን ምና ቀደም እላ ትትርኤ ለዐለት ክም ዜደት፣ እግል እሊ አምራድ እሊ ለለአከፍፍ ስራይ ዲብ ኤረትርያ ሰበት ይሀላ። ገሌሆም ሕማሞም እንዴ ኢልትአመር ክምሰል ሞተው ወሰሮም፣ ሑዳም እት ድወል ግዋሬ እግል ልትዓለጆ ክምሰል ልጅህዶ እንዴ ልትሀደግ ጻንሕ ቱ። እምበል እሊመ፣ ሕማም ልብ፣ ፈሸል ከለዊ፣ ምስራን፣ ሐሳስየት ወብዕድ፣ ቀደም ለዲብ ሸዐብ ኤረትርያ እብ ብዝሔ ልትርኤ ለይዐላ ልዝህር ክም ሀላ ለዔማታት እንዴ ለሐብሮ ጻንሓም ቶም። መአሰሰት ተጃረት ቀይሕ በሕሪ ባዜ 9 ሐሽም ሸዕብየት ምን አስዋግ ጅኑብ ወሸርቅ አስያ እብ ረኪስ ለትዛበዩ ደሐኑ ለኢተአከደት መዋድ ቅዛእ፣ ዜድ፣ ስከር፣ ደጊግ ወብዕድ መዋድ ዲበ እግል ሸዐብ እብ ረኪስ ወዜዕ ለልትበህል ደካኪን ሕድሪ እንዴ ከሬቱ፣ እብ ስዕር አድዓፍ ክምሰል ተአዘብዩ፣ ወእግል ሸዐብ ሰበብ ለትፈናተ አምራድ እንዴ ገብአ መደረት ሰብብ ክም ሀላ ልትአመር። ሓይሳም መተንስየት ክርን ሰእዮብ እግል ዮም ዱሉይ ለዐለ አክባር ዲብላ ታምም ሀላ። ምስል ክርን ሰእዮብ ትልህሌኩም ሓይሳም መተንስየትና ዮም ክልኦት መውዱዕ እንዴ ጸበጥና ማጽአምኩም ህሌና። አወላይ መውዱዕና፣ ንዳልና እግል ስሜት ቱ ሚ እግል ተቅይር እት ሐንቴ ለትብል አርእስ ለዳሌ ዘዐት ሰእዮብ። ካልኣይ መውዱዕና፣ እት በርናምጅ መስኡል መን ቱ? መሐሙድ ሐጂ 5 ሰነት ወሰር እስጅን እት ሐንቴ ለትብል አርእስ ለዳሌት መቃበለት አወላይ ክፋል። መታብዐትኩም ወመሻረከትኩም ዲብ እንሴ፣ እበ አወላይ መውዱዕነ እግል ነአንብት፣ ዘዐት ሰእዮብ። ንዳልና እግል ስሜት ቱ ሚ እግል ተቅይር። ሐቆላ ዲብ ሰነት 1991 እት ኤረትርያ ለመጽአ ተቅይር ወሸዕብየት፣ እግል ኤረትርያ አርደ አዳመ ወማላ እት ሐንቴ መራቀበት ክም አቴቱ፣ ለዐስር ተወጅህ ለዐለ እሎም ጀብሀት ተሕሪር ትግበእ ወእስላሚይን፣ ምስላት ኤረትርያ ሰይጠረታ ተአክድ ለዐለት ጀብሀት ሸዕብየት ክምሰል ኢሸቁ አከደው ሌጠ እንዴ ኢገብእ፣ ህቶም ኖሶም ለዲብ ካርጅ እብ ስሜት ዲን ልግበእ ወእብ ስሜት ኤረትርያ እናድል ህሌነ ልብሎ ለዐለው፣ ምን አጅል ኤረትርያ ወሸዕባ እግል ልጀምዖ ኢቀድረው። እሎም ለዐስር መስከብ እንዴ አተው፣ ምን ሕድ ለሸተተው፣ ልእሉ ለአትጋይሰ ዐለው ንዳል እግል መሳልሕ ነፍሶም ምን ኢገብእ፣ ኤረትርያ ወሸዕባ ላታ በሪ ምነ ዐለው። እለ ዮም እግል ሸዕብ ኤረትርያ ጨባብ ሓንየቱ ለህሌት ጀብሀት ሸዕብየት፣ እብ መትፈንጣር ናይላ እት ካርጅ ለዐለው መዓረዳት ብድሆሃ እንዴ ረክበት፣ መዋጥን ወወጠን እትለ ዮም ባጽሓም ለህለው ደረጀት እግል ተአብጽሖም ምን አወለ ሸቄቱ ቱ። ሸዕብ ኤረትርያ ምን እሊ እት መሸንገሉ ባቅል ለሀለ ዲክታቶር እግል ነሐርሩ እንዴ ቤለው ለበዝሐው፣ ዲበ ባሊ ተናዚም ለዐለው ምን ሸዕብየት ለሀርበው፣ ተረፍ ጀብሀት ተሕሪር ወእስላሚይን እንዴ ኢተርፎ፣ እናድል ህሌነ ለልብሎ ሑዳም ኢኮን። ንዳል ላኪን፣ ዲብ አያ ወብእስወ ገበይ፣ እሎም እብ መረድ ቀባይል፣ ደያናት፣ መናጥቅ ወብዕድ አስባብ ዲብ ሕድ እግል ለአጅተምዖ ለኢቀድሮ ከፎ እንዴ ወደው ቱ፣ ኤረትርያ ምን እሊ ሓክም እተ ለሀለ ጃኢር ሕክም እግል ለአተክርዎ ለልሐስቦ፣ ተረፍ ጀብሀት ተሕሪር እሊ በዐሲቱ እሊ ክእነ ተወጅህ ቡ። ለምን ጀብሀት ሸዕብየት ሀርበው ህዬ፣ እሊ እት ንዳል ግራዬ ማጽእ ቱ። ጀብሀት ሸዕብየት ምን ለአምር እተ፣ ወድ አቅሊም ፍላን ወወድ ክእነ መንጠቀት ቱ እት ልብሎ እግል ልጀምዖ ቃድራም ይህለው። እስላሚይንመ እብ መዛህብ እንደ ትሸተተው መናእሰይ ሰላም ረቢ ኢረክበው። ምን እሊ መትፈንጣር እሊ ቱ ህዬ፣ ዲብ እለን ለሐልፈያ 30 ሰነት ዶል ተክ ሕዝብ መዓርድ እንደ ልትወለድ፣ ዕሽሪናት ወተላቲናት ለበጽሐው። ለአሰፍ ለዐባይ ላኪን፣ ዕዝር ተሐዝብ ወመትፈንጣር እተ ሐዲስ አጅያል እንደ ዐደዉ፣ ላመ ሐዲስ አጅያል ምኖም ለልሐይስ ጋብእ ይሀላ። እምበል እሊመ፣ ዕዝር ተሐዝብ ወመትፈንጣር ምን ሲያሲይን እንደ ሐልፈ፣ ዲብ መነዘማት ምጅተማዕ መደኒ ለአግብእ። ለእግል ክድመት ምጅተማዕ ነአስሱ ህሌነ ለልትበህል መነዘማት ምጅተማዕ መደኒ፣ መርአይ እንደ ሐያቱ፣ ምነ ብጉስ እሉ ለዐለ አህዳፍ እንደ ፋግረ፣ ህቱመ እት መጃምዕ ትካፈለ። እሊ ኩሉ ልትበህል ለሀላ ለልአክድ እግልነ፣ መትፈንጣር ጀብሀት ተሕሪር ከሕዝብ ሲያሲ መዓርድ ወመትካፋል ራቢጠት አብና ሙንከፈዳት ከመአሰሰት ምጅተማዕ መደኒ መሰል ካፍያት ተን። ለዲብ ኤረትርያ ሓክም ለሀለ ሐሽም ሸዕብየት ህዬ፣ መትፈንጣር ወመትካፋል ኤረትርዪን ምን መስለሐቱ ቱ። ዲብ ኤረትርያ ተቅዪር እግል ልምጸእ ገብአ ምን ገብእ፣ ምን ዳክል ለኢሰረረታ ምን ካርጅ ክም ኢመጽእ አማን ተ። ለዲብ ካርጅ ለገብእ ንዳል ላኪን፣ እብ ገበዩ ምን ገብእ፣ እግለ ዲብ ዳክል ለገብእ ንዳል ክም ሰድዩ እሙር ቱ። እብሊ፣ ዲብ ካርጅ ልትረአ ለሀላ ድዕፍ ላኪን፣ ኢኮን ንዳል ዳክል እንዴ ደዐመ አው ሰዳ፣ ተቅዪር እግል ለምጽእ፣ እግል ኖሰ ዐስር መሓዝ እንዴ ዔራ፣ እግል ለአተፍቅ ቃድር ይሀላ። እሊ ዕልቡ ዕሽሪናት ወተላቲናት ባጼሕ ወእክለ አርድ ረቢ ጸብሐ እንዴ ወስክ ገይስ ለሀላ ሓዛብ መዓረዳት፣ ለዲብ ውራቅ ለትከተበ አህዳፉ፣ ምስለ እብ ፍዕል ለልትርኤ ኩሉ ረአሱ የምሕድ ሽግ ኢኮን። ክሱሰን ለዲብ ኦሮበ ለነብሮ መዓርዲን ሕነ ወተቅዪር ነሐዜ ህሌነ ለልብሎ፣ የም ንዳል ወተቅዪር ክም ይህለው ምን አፍሆም ለልሰመዕ ሀገጊት ሀላ። ዎሮት ቅያዲ አው ርኢስ ናይ ሕዝብ ፍላን አነ ለልብል፣ አነ መሐገዝ ናይ ኤረትርያ አለብዬ፣ አሕሰን መዔሸት ዓይሽ ህሌኮ። ወጀኒቼ ዲብ አሕሰን ጃምዓት ደርስ ሀላ አው አድረስኩሁ፣ ወእብለ አነ ዲብ ኤረትርያ ለተሐዘነ አለብዬ። በስ ምን አጅል ሸዐብ ኤረትርያ እናድል ህሌኮ ልብል ሐቆ ገብአ፣ እሊ ንዳል እንዴ ኢገብእ፣ እግለ ንዳል ክም ረፋህየት ናጽኦ ሀለ በህለት ቱ። እግል እናድል ህሌኮ ገብአ ምን ገብእ ንዳል፣ ንዳል ኢገብእ። ወንዳል እብ መናጥቅ ወቀባይል ሐቆ ገብአ ተቅዪር እግል ለአምጽእ ምስትሒል ቱ። ሐሽም ሸዕብየት ህዬ ዲብ ኤረትርያ ክም ምራዱ ጀራይሙ እግል ለአተላሌ፣ እለ ዐጀዐትከ፣ ወድ መንጠቀት አካን ፍላን ወምን ገቢለት ወሕዝብ ፍላን ለልብል መፍሁም ሰደይት ዐባይ ገብአ እሉ። እብሊ ሰበብ፣ ነአትጋይሱ ለሌለ ንዳል፣ ንዳል ስሜት ኢኮን፣ ንዳል እግል ተቅዪር ኢኮን። ሓይሳም መተንስየት ክርን ሰእዮብ። ንዳልና እግል ስሜት ቱ ሚ እግል ተቅዪር እት ሐንቴ ለትብል አርእስ ዱሊል ለዐለት ዘዐት ሰእዮብ ተ ለሰማ ጸንሐኩም ወዲብላ ታመት ህሌት። ኬረን ሰእዮብ። መስኡል መን ቱ? መርሐበ ብኩም ሐይሳም መተንስየትና። ዮም እት በርናምጅ መስኡል መን ቱ ሻብ መሐሙድ ሐጂ መሐመድ፣ 5 ሰነት ወሰርእ ስጅን እት ሐንቴ ለትብል አርእስ ቅሰት መሰጃኑ እግል ልዳግም እግልናቱ። ዲብ ኤረትርያ ምና እብ ምስተዕምር ኢትዮጵያ ገብእ ለዐላ ጀራይም፣ እብ ሕክም ሸዕብየት ገብእ ለሀለ ጀራይም ለአኬ። ገሌ ምን አካን ሰፈሩ፣ ገሌ ምን ምስካቡ፣ ገሌ ምን አካን ሽቅሉ፣ ወአስክ ምን ድወል ግዋሬ ወክሱሰን ምን ሱዳን እንዴ ተርፍ ሸዕብየት ብዝሓም አብርያእ አቅተጠፈት ተ። ለበዝሐው ምን እሎም ሸዕብየት ለአቅተጠፈቶም፣ እስክ እለ ዮም ምክረዮም ቅዊት ክም ህሌት፣ ኩሉ ለለአምረ ሐቂቀት ተ። መሕሙድ ሐጂ መሐመድ ዎሮት ምነ ሑዳም ረቢ ሐያት ጀዲደት እንዴ ከትበ እሎም፣ ሐቆ ስጅን ስኒን ለተአተቀው ሑዳም ቱ። ከዮም መሕሙድ ረቢ ዳግመ ምን ቤለዩ፣ ሐቆ 5 ሰነት ወሰር እት ኤረትርያ እንዴ ሰጀነ፣ ቅሰት መሰጃኑ ኖሱ እግል ልዳግመ እግልናቱ። እግል ዮም በርናምጅ መስኡል መን ቱ ዓዝማሙ ህሌና፣ መታብዐትኩም እንሴ። ፈመሕሙድ፣ ክመ ልትአመር፣ እንተ ዲብ ኤረትርያ ስጁን ዐልከ። ፈጠብዐን፣ ቅሰስ ብዙሕ እግል ልግባእ ቀድር፣ ላኪን፣ እግል ነአትሐጭረ ወለአዳም ሰኒ እግል ልፍሀመ፣ ምነ ሰልፍ ስጅን ለአቴከ ዲበ አምዕል፣ እት ሱ ስጅን ሰጀንከ፣ ፈእበ ምነ ነብት ለሐይስ እብል፣ ከሰልፍ ዶል ሰጀንከ፣ እግል መተንስየት ክርን ሰእዮብ ዝያድ ተውዴሕ እግል ተሀቦም ዲብ አያ ትሰጀንከ፣ ወሙምክን ክመ ሰልፍ ዳግሙ እግልዬ ዐልከ በረ ምነ መክረፎን ዲብ ህሌና፣ እት ብዙሕ አስጃን ቃይሩከ ክም ዐለው ዳገምከ እግልዬ። ፈሰልፍ ዲብ አየ አካን ሰጀንከ? ወሙምክን እግል መተንስየት እለ እግል ትወዴሕ እሎም። አወል መረት ዲብ ጃርዲን አሰይድ እተ ናይ ግንዳዕ ወአክዋማ ባትካላ ነስአውኒ፣ በዕደሁ ከማን እስክ አስመራ ወምን አስመራመ መንደፈረ በጽሐኮ፣ እሉ ክሉ በጽሐኮ። ተማም መሕሙድ፣ አዜ እበ ናይ ግንዳዕ እግል ነአንብት። ሐቆ ቀጠፈውከ፣ ፈአስክ ግንዳዕ እንደ ነስኡከ፣ አውመ እስክ ለአካንለ ስጅን ለሰልፍ ሰጅነውከ ዲብ እንደ ሰጅኑከ፣ ከፎ ዐለት ለሓለት፣ ያኒ፣ ሰልፍ እንደ ዳህሙከ ዝባጥ ዐለ ዲበ ወለ በስ ሳክት ነስአውከ ወከፎ ዐለት፣ ያኒ፣ ወእንደ ትገይስ ኤሪትርያ ዐልከ ወለ ከፎ ቱ? አወል መረት ገይሽነ ዐልኮ፣ ነፈር አበ ትረኤ ዐልኮ፣ ዕንታቼ ቀሞጭ ዐለ ወጀማዐት አወል ምነ አካን ከም አፍገረውኒ በጥሮ ወገሾ ዐለው። ፊ ነሃየ ላኪን እተ አካን ከም በጽሐኮ፣ ዲብ ሐንቲ ዕጨት ወአዳም ለዐሳኪር ረከብኮ በስ። ተማም። በስ፣ እሊ በጥሮ ለዐለው፣ እንተ እዘ ሙምክን ደ መኪነት ሙምክን መኪነት ነስአውከ ገብአ አኪድ። አዳም ከሩ ዐለው ወለ ሚ ወዱ ዐለው? ወላሂ ዕንታቼ ረኤ ዐለ፣ አነ ቅሙሽ ዐልኮ፣ አነ እግል ልፈርግ ዐሽባምከ ዐለው? ዐሽባምነ ዐለው፣ ዮ። ተማም። አዜ ዲበ ስጅን ዶል መጽአከ፣ ሰልፍ ከስጅን ዶል መጽአከ፣ ከፎ ዐለት፣ ያኒ፣ አክልኤ ጸንሐከ ወምን ጸንሐከ ደ ስጅን፣ ያኒ፣ ወክልኤ አዳም ጸንሐከ ተ ስጅን፣ ከፎ ዐለ ለሓለት ሰልፍ ውደሕ እብለ እግል። ለጀማዐት ጅወ ብዝሓም ዐለው፣ ላኪን መንቶም እግል ፈርግ ኢቀድርኒ፣ ወክላል ሳዐቴን ተ ዲበ በጠርኮ፣ ዲበ ናይ አሰይድ፣ ወምናተ ዲብ እምባትካላ ሸህር ወ15 ዮም ወዴኮ። እለ ናይ አሰይድ ትብለ ህሌከ፣ ምን አያ ከፎ ተ፣ ያኒ፣ እለ ናይ አሰይድ ትብለ ህሌከ፣ ዲብ አያ ተ ከፎ ትመስል፣ ሙምክን እግለ መተንስያት ሱረት ዋድሐት እግል ተህሌ እሉ። ጃርዲን አሰይድ ማያት ከማ ምን ክርድማንከ ሐንቴላ እንደ ሕርሻ ልብሎም ለዐድ፣ እንደ ሕርሻ ለትትበሀል አካን ለእተ ሐንቴ ሀሌት። እተ ጃርዲን ማያት ከማ አወል መክሪ ከም ቤከ። እንክር ድማንከ፣ ያኒ አስመረ እንደ ትገይስ። አስመረ እንደ ገይሽ እንክር ድማንከ ወሖጢት እንደ ትበጽሕ። ሖጢት እንደ ትበጽሕ። ተማም። አዜ፣ ዲብ እለ ሚ ቤለውከ፣ ዲብ እለ አካን እለ፣ ለሰልፍ ሰጅነውከ ዲበ፣ ሚ ከፎ ዐለ ለተዓምል ወሚ ቤለውከ ወክልኤ ጸንሐከ? እትለ ናይ ላይ ሐበት ነፈር ለትሃጌና ለቡን፣ በስ እሱር አነ ወዲቡ ልኩፈነ። ዳይከ እሱር? እዴ እሱር ወእግሬ እሱር ቱ። ወጀማዐት እለው ተሐት እናስ ዐለ ልትሃጌ፣ ላኪን በስ ብዝሓም ዐለው ፍርሰት ኢረከብኮ እግል ትሃገዮ እግል ትሃጌኒ፣ ወፊ ነሃየ ረፍዐውኒ ወእምባትካላ አጽሐውኒ። እሊ እናስ ኖስከ ርኤካሁ? ኖሼ ርኤኮ እናስ ዐቢ ቱ። እናስ ዐቢ ኖሼ ርኤኮ ሸሃድኮ ዲቡ፣ በስ ላኪን እግል ልፍሀመኒ እግል ልፍሀሞ ረይም ዐለ ባኬ ወሐርስ ዐለ ፍንጌነ። ላኪን ለአካን እለ አነ ሙምክን ግንዳዕ ምነ ኦሮት ግንዳዕ ለለአምረ አነ እብል፣ ለአካን እለ ያኒ ለስጅን ከፎ ሀለ ያኒ፣ ተየ አካን ቱ ለስጅን እሊ ከፎ ቲ ያኒ፣ አስመረ እንደ ትፈግር፣ ማይ አትከሞ ምኑ እት እንክር የሚንከ፣ ሖጺት እንዴ ኢትበጽሕ፣ ከፎ ቲ ለስጅን እሊ? ወላሂ አወል ማይ አትከማም ከም ክሪ ከም ቤከ እንክር ድማንከ ለህላ ለአካን ሕርሻ ናይ አሰይድ ዳውድ በዲር አቡ እሙር ተ ዕጨት ዐባይ ህሌት ክለ ቤት ህሌት ክለ ኦደት ወምግብነ ናይላ መዐስከር ህላ ወተ ሐንቴሁ ለስጅን። አዜ እንተ ወድ ግንዳዕ እንተ፣ ቀደም እለ ስጅን ክምቱ ተአምር ዐልከ? ላ፣ ላ፣ ኩሉ አሰይድ ዳውድ ጃርዲን ነአምሮ ንሕና፣ ጃርዲን ቱ ነአምሮ፣ ወአዳም ኩሉ ጃርዲን ነአምሮ፣ ላኪን ህቱ እንክር ድማንከ ተ ሐንቴላ ላ፣ ተ ሐንቴ ዕጨት ስጅን ህላ። ሐቆ እለ፣ ያኒ፣ ዲብ እለ አካን እለ፣ ሀል ሰአለውከ፣ ያኒ፣ ተሐቂቅ ወደው ምስልከ ወለ በስ ከፎ ዐለ ለእሊ? ዲብ እለ አካን እለ ለተሐቀቀ ባኬ አለቡ፣ ተሃገ ባኬ አለቡ። ፊ ነሃየ ምነ ረፍዐውኒ ዲብ እምባትካላ ለተሕቂቅ ለመትወ ምኜ ወለ ዛበጦት ወለ ለሰኣል ለመጽእ ለዐለ ዲብ እምባትካላ ወስክ አስመራ ቱ። አዜ እስክ እምባትካላ እንደ ነስኡከ፣ ከፎ ነስአውከ? ያኒ፣ ክመ ብዲርከ ሹብድ እንተ ነስአውከ ወለ እንታትከ ፋትሓመ ዐለው? ምን ላ፣ ላ፣ ምን እምባትካላ ዓዲ አምሲ ረፍዐውኒ፣ በዕድ ሰዓት 10 ብሌል ረፍዐውኒ፣ ምን አካን ላ አስመረ ከላይ መደበር አብጽሐውኒ። ላ፣ ዲብ እሊ፣ እዜ ሕነ ዲብ አካን ህሌነ፣ ዲብ እምባትካላት፣ ያኒ፣ አክል ጸንሐከ? እምባትካላ ሸህር ወ15 ዮም ጸንሐኮ። ሸህር ወ15 ዮም ዲቡ ጸንሐኮ፣ በዕድ ሸህር ወ15 ዮም ረፍዐውኒ ወአስመረ ጌሰው ብዬ። ተማም። እዘ ዲብ እምባትከላት እሊ ሸህር ወ15 ዮም ለጸንሐካሁ፣ እሊ ከፎ ዐለ፣ ሀል ያኒ ተሐቀቀው ምንከ፣ ዛበጠውከ፣ ምን ቱ ለተሐቀቀ ምንከ ሐቆ ክምሰሉ ጋ? አወል ወድ ሐፍቲ ልብሎ ለመስኡል ናይለ መዐስከር ህቱ ተሐቀቀ ባኬ ወእሻረት ናዩ እዴሁ ጸዕለት ዐለ ብዲበ ናይ ጅልድ ከመ ሕማም ጅልድ መስል ብዲበ ወህቱ ልትላኬኒ ወልትሰአለኒ ዐለ። ወምነ ጠዋር ረፍዐውኒ ወአስመረ ጌሰው በዕድ ሸህር ወ15 ዮም። ተማም። አዜ ለተሐቂቅ ናዩ ማ ዐለ፣ ያኒ፣ ሚ ጀሪመት ወዴካ ልብለከ ሀላ፣ ወሚ ቱ ልቡ ልሰአለከ ሀላ፣ መምክን፣ ሐቆ ትሰሜሕ ግነ ትወዴሕ ግነ መተንሲን። ወላሂ ሰአሎም ዐጂብ ቱ፣ ዶል ጀሃድ ልብሉከ፣ ዶል ክነ ግትበሉ ትቀድር፣ ለአነሁ ለይህለ ወለይዐላ ቱ ልትሃገኑ ዐለው፣ ላኪን አነ በስ ለወዴኮ ለቡ እንብሎም፣ ፊ ነሃየ አስመረ በዐድ ሸህር 15 ዮም አስመረ ነስአውኒ። ያኒ ጅሃድ፣ እንተ ወድ ግንዳዕ እንተ ጅሃድ በህለቶም፣ ያኒ ሱዳን ሰበት ዐልካት ወለ ከሆት? ነፍስ ዛት ሕካየት በስ፣ በስ ሱዳን በጽሕ ወመጽእ ወረገጫ ዐለት ግለ፣ በስ እንተ ቤለውኒ ምስል ጅሃድ ርክብ ብከ ወጅሃድ እንተ ቤለውኒ። ተማም። አዜ ዲበ ተሐቂቅ እንደ ልትሐቀቆ ምስልከ፣ እሊ ወደ ሐፍቲት ለቴልከው ለመሐቅቅ፣ ዛብጠከ ዐለ ወለ ከሆቱ? እሊ ለመስኡል ለብትሐሪ ናይ ዐላት አወል መረት ምነ እቱ ብሰራሕ ኢዛብጤኒ፣ ወዴነ ለቡኒ። ባዕደሁ በዐድ ሸህር 15 ዮም አስመረ ከም ጌስኮ ለዝባጥ ወለ መሻክል ዲቡ መጽኤና ዲብ አስመረ። አስመረ ተይ ስጅን ቱ? አስመረ ካልኣይ መደበር ዐልነ። ካልኣይ መደበር ዐልነ፣ በዐድ ዲብ ካልኣይ መደበር ወድ ሐፊዝ ተርፋ ምኒና ወሻውሽ ለልብሎ መስኡል ልትሐሪ መጽኤና። ወድ ሐፍቲ እሊ ወሻውሽ ዛብጠና ልብለና፣ አስረና ወስብሕ ለፈግረና ወመረት አምሲ ለፈግረና ወተሐሪ ወድ ላክነ ዐለ ዛብጥ ዐለ። አዜ ዲብ ለናይ አስመረ እንዴ፣ በዲብ እሊ ሸሀር ወ15 ዮመተ ዲብ እምባትከላ ለወዴካው አዳም ረከብከ ስጁን፣ ለሓለት ናይለ ስጁን ከፎ ዐለት እንደ አስመረ ይንበጽሕ? አስመረ ይንበጽሕ፣ ስቡሕ ሕምባሻ ንኢሽ ሀይቡከ ወከሐቲ ክባይ ሻሂ ሀይቡከ ወባ ትውዕል። መሻሪፍ ጋር ምን ገብእ፣ ወዲቡመ አዳም ብዝሓም ህለው ወዐለው ዛቱ፣ ላኪን መጽ ግትርዔ ሚ ትቀድርኒ፣ ወድ ክል ሐቴ እተ ቅርፈቱ ንኢሽ ብዲበ ጸባብ ብዲቡ ዲበ ናብር። ምነ ሐንቴለ ለዐለው አዳም ላኪን ግልሺኑ ነገሽበ ምትራቅ ገንሖም ወልርኡከ ኢትፈርግ ምኖም፣ ነሐወጠ ልባሶም ወሓለቶም ወሓለትነ እግል ትትራከብ ኢቀድር፣ ኢትርእዮም። ፍላን ግትበል ኢቀደርካኒ ደ ስጅን ዲብ እምባትከላ ዲብ ህሌከ። አይወ፣ አይ ነፈር ግትፈርግ ኢትቀድርኒ፣ ለአነ አወል ለይአተ ለይገፍል፣ ለይአተ ለይገፍል፣ ወለሆም ምስል ወስላም ዲብ እንቶም ግልሽን ፈግሩ። ለሐማም ሰዓት 7:30 መራት ሰዓት 7 ፈግሩ ቶም፣ ወንሕና ቀደምዮም እንፈግር ወነአተ ዐልነ። ተማም፣ እንተ አዜ ምስልከ ስጁን ዐለ ወለ በይንከ ዲብ፣ እሊ በይንከ ሀልከ? በይኘ፣ በይኘ። ነፈር ዐለ ባኬን ዛቱ በዐደሁ አነ ጄራኘ ለዐለ ነፈር ካልኣይት ኦደት ናየ ባኬ ለዐለ ዲብ አስመረ ዋጅሀነ አካን ፍላን ዐልኮ ከም ቤሌኒ ዮም ፍላን አነ ዛቱ ዮም ፍላን አካን ፍላን ዐልኮ ቤኮ ወአቡ ተአመርኮ ምስሉ ወቱ እድሪስ ሕሜደ ልብሉ። አሃ፣ ዲብ ስጁን ዐለ። ምን ሰብ ግንዳዕ ቱ? ምን ሰብ ግንዳዕ ቱ፣ ወአካን ጀዛይረት ዐለት ግሎ፣ ወሐር ከማን ዘማን ረቢ ለዓፍዮ ዲበ ስጅን ስከር ወዳ ወሸለላ ወዛክረቱ ዛቱ ሴመ ጋት። ወዲብ ዐድ በዐድ ከም ቱ አፍገረ ወዘ ዐድለ። ተማም። ዲብ አስመረ፣ ዲብ ካልኣይ መርከዝ ዐልካ፣ መርከዝ ናይለ ሽርጠት ዲብ ዐልካ፣ ዲቡ ለመዓመለት ከፎ ዐለት? ወላሂ ለመዓመለት ዲቡ በርዱ ምነ ናይ ለሆም እርሰዋታት ሐይሽ፣ ላኪን ዲበ ለአከይድ ዲብነ ዛበጦት ናይለ መርማሪቱ። ወልሙህም ዲቡ ነብር ዐልነ ወዛበጦቱ ከመ ተአምሮ መርማሪ ላዝም እግል ሰአለከ ዋጅብ ቱ ልብሉካቶም፣ ወላኪን ሰኣል ኢኮን። ከይደከ፣ ዘብጠከ፣ አስረከ፣ ወከና ተመዓሪስ መዓመለት ቤነትነ ወቤነትነ። ተማም። እሊ ዲብ ከም ያኒ፣ አዜ ዲብ ከም ያኒ ለተሕቂቅ እት ከም ገብእ ምስልኩም፣ ዮምየን ቱ ወለ ዲብ እስቡዕ ቱ ወለ ስድፈት፣ ያኒ አይ ወቅት ነሱ ከፎት ዐለ? ወላሂ እቱ ወቀት አለቡኒ። ዮም ግልንጣስ ንትብሎ ኢመጸካኒ። ዮም ሂላ ንትብሎ መጸከ፣ መረቴ መጸካ፣ ስብሕ ወምሱ መጸካ። ወመራት ፊ በዕድ እስቡዕ፣ በዕድ 4 ዮም፣ 5 ዮም መጸካ። ላኪን ህቱ ማ ዘመን አለብቱኒ። አባ ሀትፈት ባኩ መጸካ። ወለ ሰአላት ያኒ ልትሻበህ ወለ ልቃየር? ለሰአላት ነፍስ ሰአላት ቱ፣ በስ ላኪን ለመጽእ ዐለ ዮም ፍላን አቴካ፣ ዮም ፍላን ፈገርካ፣ ሙ ወዴካ? እብለ ወዴካ ወዘንብ ዛብጠከ። ወእንተ ገለ አይወ ትበል ኢወዴካሁኒ፣ ወላ እት ቤካን ገብ ትዛበጥ። መሲርከ ለመዛብጥ ኢተርፈካኒ። ከአዜ ዲብ አስመረ፣ ከፎ ያኒ እንዴ ዲብ አስመረ ዲብ ህሌከ ክልኤ ወዴከ፣ ወሀል ዲብ አዳም ትትሓበረ ዐልኩም ወለ ኦሮት ከዜመ በይኑ ቱ? ዲብ አስመረ አወል ኩለ ምስል ዐልነ፣ ምስል ነብር ዐልነ፣ ክል ሐቴተ፣ ላኪን ለናይ ቦሊስ ለአተው፣ አብ ሽርጠት ለአተው በኖም ቶም፣ ወእብ ናይ ሐደራ ለአተው በኖም ቶም። አዜ ሕነ ምስላ ናይ ሐደራ ለአተይና ምስሎም ዐልነ። እሎም፣ ፈምንቱ ልትእሙንኩም ዐለ ህይ ተአምሮ? ምንቱ ያኒ፣ እዘ እንቱም ሐቆ ናይ እማነት ሐቆ ገአኩም፣ ምንቱ ለእማነት እንዴ ቤላ ለአጥበቀየኩም? ወላሂ መን ግንበ ለፍላን ይንበሎ፣ ለይ ድብለ፣ ለይ ድብለ ላቴካ፣ አዜ ናኖስ አርበዕ ሐምስ ነፈር ጸጠወኒ ቶም ዲመ ተሃገወኒ ወዲበ አተው ዐለው። አርበዕ አንፋር። እለ ለምዛምጽኤኒ ለለ ፊ ነሃየ ላኪን ሻውሽ ጸጥ ዐለ ለተሐሪ። ወማ እንተ ምን ትብል እግል ትክተብ ወረቀት ኢትቀድር፣ ወአነ ክእነ እንቤከ እግል ትሽከ ኢትቀድር። ምን ተሐምመ ሐኪም ኢገሹ ብከ ናይ ሐደረ እንተ ልብሉከ። ያኒ አዜ ዲብ ካልኣይ መርከዝ ፖሊስ አስመረ አክል ጸንሐከ፣ ወዲቡ ለረከብካሆም ዲብ ስጅን፣ መምክን ምን እንዴ ትፈቅዶም እግል ትበል ግና፣ ወእንተ አክል ጸንሐከ? ዲብ አስመረ ዮም 5 ሸህር 5 2015 ዲበ አቴኮ፣ ወምናመ እስክ ዮም 18 ሸህር 4 2017። ወዲቡ እስክ ሎም ናይ ደርበ አምኒ ናይ አባሻውል ትብሎም፣ ከለ ወለተዛሬ፣ ያዕቆብ ብዝሓም፣ አልሙሁም ምን ጅብ ብዝሓም ዐለው። አቦ ዩሱፍ፣ ቀደሜ ተባኬተ ሐተ ካሜራ ዐለት፣ ከለ አርአያ ክሙሽን ልትበሀል ዐለው። ናይ ደቀምሐረ ልሰብ ቱጃር እሙራም። አልሙሁም ብዝሓም ዐለው ዲበ መንገ ትበሎ። እታ ናይ ወክል ሐቴተ ካሜረት ብዲቡ፣ ለካሜረት ናይና 43 ነፈር ዐለት፣ ወለሆም ከምሰሌሁ፣ ወለሆም ናይ አዋልድመ ዐለያ ቡ። ወበዕደሁ 2017 አነ ኒፈግር ዲበ ለመጸውነ፣ እሎም ናይ መሻይክ ህጅረ ወተውፊር ልትበሀሉ፣ እሎም ናይ መሻክል ወደው አክርየ ህቶም መጸውነ ዐለው። ወወለት ዐለት ዲቡ ከማን ዘቢብ ልቡሎ መስኪነት፣ ስቅ ረቢ ለፍግረ ህሌት ምን ገብእ፣ ረቢ ዕምር ጥውል ለሀባ ወረቢ ደሐን ለፍግረ። ዲብ እሊ መርከዝ መጽአውኩም እሎም ናይ መድረሰት አድያእ ናይ አስመረ? እሎም ናይ አስመረ ዲብነ መጽአው ዐኮዋ ምኑ ረፍዐዎ ወገይሶ ይአመርናን፣ ላኪን ምስልነ እስቡዕ ካልኣም ቶም። ወናይላ መውሉድ ነቢ ንትወደ ለወለት ለረከበት ከማን ምስልነ ዲብ ሐደግክዋ ወሓከመዋ፣ 4 ሰነ ሓከመዋ። ኬፍ ናይ መውሉድ ነቢ ንትወደ፣ ያኒ ሚ በህለት? ኢፈሀምኩሃን። እለ ናይ መውሉድ ነቢ እተ ለቀርአን ተቀረእ ዐለ ዲቡ፣ መውሉድ ነቢ ክእነ ኢገብእ፣ ክእነ እግል ልግበእ ዲቡ እንዴ ቤለት ተሃጌት። አሃ፣ ጃኢዝ ኢኮን ቴለት ከተሃጌት። ጃኢዝ ኢኮን እንዴ ቤለት ተሃጌት፣ ወክእነ ወደ ዐሌት፣ እንቲ ቤለዋ፣ ደያነት ወድ ሌኩ ክእነ ቤለዋ፣ ወሸዕብየት ክእነ አተዋ። ምን አየ ካን ተ ለወለት? ወለት አክርያተ። ወለት አክርያተ ወዕምረሃ 22 ሰነ፣ 23 ሰነ ተ። ወዲቡ፣ المهم፣ ተሐርር ወድባከ ዐለው፣ እስክ ሐመት ሐኪም በጽሐት ወአበለት፣ ላኪን መዓመለት ናየ ዛቱ አካን እኪት ዲብ አተው ዐለው። ፈምንቱ ለሻኪሀ ዐለ እግል እለ፣ ሙምክን አውቃፍ ቶም፣ ምን ቶም፣ ወላ ኖሶም፣ ምን ቶም፣ ምን ቶም እግለ ወለት እለ ሻኪ ለዐለ ዲብ መውሉድ ነቢ ወኢ፣ ያኒ፣ ጃኢዝ ኢኮን እንዴ ቴለት ለተሃጌኪ እንዴ ቤላያ፣ እንዴ ቤላ ወላ ሳጅነዋ? ወላሂ ለሸከያ ለቡኒ፣ ሐተ ለአውቃፍ ዛት እመ ከም ጌሰት ከም ሰአለቶም፣ ሐይ ለሸይ እሊ ኢነአምሮን ቤለዋ። እበያ አቴት፣ እበያ ፈግረት ለለአምር ሸይ አለቡን ቤለያ፣ ወረቀት ከትበት፣ ጌን ጌሰት፣ ተ ናይ አምን ጌሰት፣ እስክ እለ ሰዓት እለ ፍላን ለቤለው አለቡን፣ እባ ፍላን ሚ ልብሎ ተሓከመ ዛቱ። ያኒ ሕክምናያ፣ ያኒ፣ ፈረደት ወአያ ከጌሰት? 4 ሰነ ፈርደወ ወሰምበል ጌሰት። አሃ። ሰምበል ጌሰት ጠዋል ዱቅሪ። አይዋ። ሰምበል ወለ ጸጸራት ሙምክን? ላ። አይ። አወል ላይ አተዋ፣ አይ ጸጸራት ግሩም ለካ። ምን ያ ላኪን ረፍዐው ጌሰው ባ። ወፊ ነሃየ ዲቡ ምስለ ናይ አዋልድ ንህለየ ዲቡ ጌሰው ባ። አይዋ፣ ናይ ጸጸራት፣ አይዋ። ጸጸራት፣ አይዋ። ፈእሊ፣ ዲብ አስመረ፣ ያኒ ብዕዳም ለትፈቅዶም ምን ሀለ የምክን ዲብለን ክም ሰነት ትልወዴ፣ ክልኤ ሰነት ወሽወይ? ክልኤ ሰነት ወሽወይ ዲቡ ወዴኮ፣ ብዝሓም ክለ ማውሮ ልትበሀሉ ካቦ ናይላ ርኢስ ናይላ ዐላ፣ ናይላ እዘን ናይ አሲሪን ናይላ ካሜረትና ለዐላ ማውሮ ልቡሎ፣ ክለ ወዲ ቀሺ ዐለው፣ ክለ ሚካኤለ ወድ ገሾር ዐለው፣ ብዝሓም ዐለው። ምን ጅምለቶም ሚካኤለ ምነ እሙር ለትጃር ሰብ እንተ ወኬን ልብል አብ ደሀብ ለአቲቱ ምስል ጀማዐት ስም ለዐለ እግሉ ዕላቀት ነብር ዐለ ወተከለ ዲቡ ለዜመ። እንተ ዲበ ሐደፍከው ዶል ፈገርከ። ዲብ አስመረ፣ ናይከ መሐንጦጥ ምንቱ ቴልከነ፣ ምክን ስሜት ምክን ንደግመ ግነ በህለ ዐልከ ወክፎ ዐለት መዓመለቱ። ወሻውሽ ልብሎ ወቱ መዓመለቱ፣ መዓመለት ሚ መዓመለት እግል ትትሃገሉ እምበል ዛበጦት ሐበት ዐለ እግሉ። ዛብጠነ ዐለ ወአስረነ ዐለ። ወልትሰአል ምን ዐለ ሰአላት ላኪን በሊስ እግል ነሀቤ እንቀድርነ። በሊስ እግል ትትሃገ፣ እግል ትትሃገ ዛት ለከጅለከ፣ ክነ ቤሌኒ እግል ትበል ኢሰምሕ እግልከ ነፍስከ ዛት፣ ለአኖ መጽእ መራት ላሊ መጸከ ሰዓት ዐከብ መቅረብ መጸከ፣ ወመራት አስብሕ መጸከ ሰዓት 8። በዕድ ፈትረ በደ ምንከ በዕድ ለቀብለከ። ወፊ ነሃየ አነ ወህቱ ብለ ነብር ዮም 18 ሸህር 4 2017 እምበ ከይ ነስአውኒ መንደፈረ። ዮም ከም? ዮም 18 ሸህር 4። አልፌን ወከም? 2017። አዜ ዲብ አስክ ነስኡከ ዲብ አስመረ ሓለት ወፋት ለሐስለት ምን ተህሌ፣ ምነ ምስልኩም እት ካሜረት ለዐለው ለናቅሰው፣ ያኒ አው ለፈግረው ለተአተቀው፣ ወላይ ምነ አካን ንስክ እለ ሐኪም ገይሰ ልብሉከ፣ ላኪን ሐኪም ገይሰ ንሶም ለቀብሉ፣ ንሶም ኢቀብሉኒ። አካን ቀየረው፣ አብ ሽቁል ጌሰው ትትበሀል። እላተ ዶር እንመጸ፣ ፍላን ክነ ገብአ፣ ፍላን ወፋ፣ ፍላን ረሐመ ይብሉካኒ። ሐተ ምን ልትለሐም ዛቱ የስሉካኒ። ተማም፣ ሐይሳም መተንስየትና፣ ምስል መሐሙድ ሐጂ መሐመድ፣ እንወዴ ለህሌነ መቃበለት፣ አወላይ ክፋል ዲብለ ታም ሀላ፣ መሐሙድ፣ ምነ 5 ሰነት ወስስ ሸህር ለንወዳ፣ 2 ሰነት ወሰር ለገብእ እግሉ ዱጉም ግነ ሀላ። ሐቆሁ መሐሙድ፣ እባያ ጌሰ ምን አስመረ፣ እት ካልኣይ ክፋል እግል ንታብዕ ቱ። መታብዐትኩም ንሐምድ። ሐዳታ፣ ፋቲ አና ወበዐል ሻም፣ ሕጃበች ባካታ፣ ስራይታ። ሰልም ሻሬ ሐዳታ፣ ፋቲ አና ወበዐል ሻም፣ ሕጃበች ባካታ፣ ስራይታ። ፈጅር፣ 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 ፈጅር። አባይ ረዪም በይኑ ለትፋቴ፣ ሕና ነስተንሴ። ሻማት ናዚመ ዳይም ክልግመል፣ አነ ናዲ ዶል ሳየት ይሰብር። አባይ ረዪም በይኑ ለትፋቴ፣ ሕና ነስተንሴ። ሻማት ናዚመ ዳይም ክልግመል፣ አነ ናዲ ዶል ሳየት ይሰብር። ሀይታም መተንስያትና ናይ ዮም በርናምጅና እግል ነአትምም አክባር እግል እድገምግልኩም። ሐሽም ሸዕብየት ሰላሐቶም ለተመት አንፋሩ ሰጅን ወጀምድ ክም ሀላ ዔማታት ኤሪሳት ምን አስመረ ሐበረው። ከደም ናይለ ሐሽም እንደ ገብአው፣ እግል ብዘሕ ሰኖታት መጺጸት ወግብእ ሸዕብ ኤረትርያ ወደማር ወጠን እንዴ ኢለሀምሞ፣ እግለ ዛልም ሕክም ከድሞ ለዐለው ምዋጥኒን ሐቆ እትፋቅየት ሰላም አቶብያ ቀበትለ ሐሽም እንዴ ዘይድ መጽእ ለህሌት ፈርሀት እት ረሽመታት ጠባቅሀቱ እት ለህሌት ወቅት፣ ለሐሽም ብዘሕ አስባብ እንዴ ከልቀ ሰጅን ወጀምድ ክም ሀላ እንዴ ሐበረው ለዔማታት፣ ክእነ መስል መዋዲት ቃእድ ሐሽም ሸዕብየት እት መዳየገት ዶል በጽሕ ለለርእያ ዛሂረት ክምተ ልትአመር። እትሊ ወርሕ ኖቨምበር ሌጠ፣ እት ለትፈናተ መናጥቅ ዐድነ፣ እት እዳራት ወአፍራት ናይለ ሕዝብ ሸቁ ለዐለው ምዋጥኒን ለትፈናተ አስባብ እንዴ ትከለቀ እሎም፣ ልሳጀኖ ወልጀመዶ ክም ህለው ለትረከበት ሐብሬ አከደት። እብ ፍንቲት፣ እት መክተብ መርከዚ ወአፍራት ናይለ ሓክም ለሀለ ሐሽም፣ እብ ለትፈናተት ደረጀት መስኡልየት ሸቁ ለዐለው ከደም ናይለ ሐሽም፣ እት መታብዐት አምን ወጠን ነብሮ ክም ህለው እንዴ አሸረው ለዔማታት፣ ለገብአት ሸክወት እንዴ ትትቀደም እቶም፣ ልሳጀኖ ለህለው ሙወዘፊን ወመስኡሊን ዕልቦም ምን አምዕል እት አምዕል እንዴ ዘይድ መጽእ ክም ሀላ ልትአመር። ወጠን እግል ልደምር ሌጠ ለከድም ቃይድ ሐሽም ሸዕብየት እግል ብዘሕ ሰኖታት እት ደማር መዋጥኒን ወወጠን ሰዱ ለዐለው ከደሙ፣ መደት ሰላሕየቶም ክምሰል ተምም ምክራዮም ክም ለአቀዌ ዲብ ኤረትርያ ክል ዶል ትትርኤ ዛሂረት ተ። ቃይድ ሐሽም ሸዕብየት ምን ዳክል እብ ፈርሀት አግራሰ ምን ገብእ፣ ለልአምኖም አንፋር እንዴ ልውሕዶ ሰበት ገይሶ፣ እት ረአስለ መስኡሊን እንዴ ገብአው ለከዱሙ አንፋር ከጥወት ስጅን ወተጅኒድ እግል ልንሰእ ቱ ለልሐሬ። ቃይድ ሐሽም ሸዕብየት ለልሀይቦም ተ ስልጠት አማን እንዴ አምሰለዋ፣ እት ረአስ ሸዐብ ለትፈናተ ጀራይም ወአክጣአት ወዱ ለዐለው ውዘራእ፣ ቅያደት ዴሽ፣ ሕከም አቃሊም፣ እዳርይን፣ ወካይል ናይለ ሐሽም፣ ውቁላም መስኡሊን መኻበራት ወመሐቅቂን፣ ሰላሕየቶም ክምሰል ተመት፣ እግል ዐስሮታት ሰኖታት እት ስጅን ምክራዮም ቀዊት ክም ህሌ ልትአመር። እግል እሊ ዲብ ኤረትርያ ሓክም ለሀለ ዲክታቶር ለከድም ኤረትሪ ቀደመት ተአኸረት እት ሸረክ እንዴ አታ፣ ምክራዩ ክም ትትቀዌ እስባታት ወሸዌ ለለትሐዝዩ አሕዳስ ኢኮን። ምስል እሊ ዛልም ሕክም እንዴ ገብአው፣ እት ረአስ ሸዐብ ኤረትርያ መደረት ለለአጀሩ ወወጠን ደምሮ ለህለው መዋጥኒን፣ ምን ከለጦም እንዴ ሰይሐው፣ ክድመቶም ድድለ ሐሽም ወእግል መስለሐት ሸዐብ ወወጠን እግል ሊደዋ መርሐለት ለትጠልቡ ምኖም ዋጅብ ወጠኒ ቱ። እብ ሐሽም ሸዕብየት እት ደካኪን ሕድሪ ለልትበህል ወእብ መካትብ ናይለ ሐሽም እት ሸዐብ ለልትወዘዕ መዋድ ቅዛእ ሰበብ ናይላ ዲብ ኤረትርያ ለአንተሽር ለሀላ መረድ ሰረጣን ገብእ ክም ሀላ፣ አዜመ ካልእ ዶል ዔማታት ምን ውዛረት ዓፍየት ናይለ ሐሽም ሐበረው። መአሰሳት ተጃረት ናይለ ሐሽም እብ ገበይ ናይለ ደካኪን ሕድሪ ለልትበህል፣ እት ሸዐብ መዋድ ቅዛእ ወእብ ፍንቲት ዜት ጠዓም ለወዘዐ ሰበብ እንትሻር ሕማም ሰረጣን ገብእ ክም ህላ እንዴ አሸረው ለዔማታት፣ ገሌ አንፋር ውዛረት ዓፍየት፣ እግል ዓፍየት ወደሐን እንዴ ቤለው እብ ስቱር፣ ለዲብ ሸዐብ ልትወዘዕ ለሀላ ዜት ጠዓም ልፍሑሱ ክም ዐለው ቀደም እለ ሕቡራም ዐለው። ዛሂረ ለትፈናተ አንወዓት ሰረጣን ምነ ቀደም እላ ትትርኤ ለዐለት ክም ዜደት፣ እግል እሊ አምራድ እሊ ለለአከፍፍ ስራይ ዲብ ኤረትርያ ሰበት ይሀላ። ገሌሆም ሕማሞም እንዴ ኢልትአመር ክምሰል ሞተው ወሰሮም፣ ሑዳም እት ድወል ግዋሬ እግል ልትዓለጆ ክምሰል ልጅህዶ እንዴ ልትሀደግ ጻንሕ ቱ። እምበል እሊመ፣ ሕማም ልብ፣ ፈሸል ከለዊ፣ ምስራን፣ ሐሳስየት ወብዕድ፣ ቀደም ለዲብ ሸዐብ ኤረትርያ እብ ብዝሔ ልትርኤ ለይዐላ ልዝህር ክም ሀላ ለዔማታት እንዴ ለሐብሮ ጻንሓም ቶም። መአሰሰት ተጃረት ቀየ በሐሪ ባዜ 9 ሐሽም ሸዕብየት ምን አስዋቅ ጅኑብ ወሸርቅ አስያ እብ ረኪስ ለትዛበዩ ደሐኑ ለኢተአከደት መዋድ ቅዛእ፣ ዜድ፣ ስከር፣ ደጊግ ወብዕድ መዋድ ዲብ እግል ሸዐብ እብ ረኪስ ወዘዕ ለልትበህል ደካኪን ሕድሪ እንዴ ከሬቱ፣ እብ ስዕር አድዓፍ ክምሰል ተአዘብዩ፣ ወእግል ሸዐብ ሰበብ ለትፈናተ አምራድ እንዴ ገብአ መደረት ሰብብ ክም ሀላ ልትአመር። ሓይሳም መተንሴት ክርን ሰእዮብ። ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ንምጸኩም ቱ። አስኩ ደሐን አስምኖ።